ମୁଣ୍ଡ କେନ୍ତା ଜାନବା, ହେଲା? ହଁ। ତାର, ତାର ମାନେ କିସ? ଘର ଚଟିଆ। ଘର ଚଟିଆର କେତେଟା ଗୋଡ଼? ଗଣିକି କୁହ ନା। ଏକ, ଦୁଇ, ଦୁଇଟା ଗୋଡ଼, ନାଇଁ କି? ଦାନ୍ତ ଗୋଟେ, ଲାଞ୍ଜ ଗୋଟେ, ନାଇଁ କି? ହଁ, ଡକ୍ ମାନେ କଣ? ବତକ। ବତକର କେତେଟା ଗୋଡ଼? ଦେଖିକି କୁହ। ଏକ, ଦୁଇ, ନାଇଁ କି? ମାନେ ଦୁଇଟା ଗୋଡ଼, ବତକର ବି ଦୁଇଟା ଗୋଡ଼, ନାଇଁ କି? ତାର ବି ଥଣ୍ଟ ଅଛି, କେତେଟା ଥଣ୍ଟ ଅଛି? ଗୋଟେ, ନାଇଁ କି? ହଁ। କିଙ୍ଗଫିସର ମାନେ ମାଛରଙ୍ଗା ପକ୍ଷୀ, ନାଇଁ କି? ତାର କେତେଟା ଗୋଡ଼? ଦିଟା, ନାଇଁ କି? ଦିଟା, ହଁ। ତାପରେ ମୟୂରର କେତେଟା ଗୋଡ଼? ଦୁଇଟା, ହଁ। ତାର ଲାଞ୍ଜଟା କେତେ ବଡ଼ ଲମ୍ବା ଦେଖୁଛ ନା? ମୟୂରର ବହୁତ ବଡ଼ ଲାଞ୍ଜ, ନାଇଁ କି? ହଁ। ତାପରେ କୁକୁଡ଼ାର କେତେଟା ଗୋଡ଼? ଦୁଇଟା, ନାଇଁ କି? ହଁ। କୁକୁଡ଼ା ଥଣ୍ଟ ଅଛି ନା? ସେ ଖୁଦ କିସରେ ଖାଏ? ଥଣ୍ଟରେ, ନାଇଁ କି? ହଁ। ପାରାର କେତେଟା ଗୋଡ଼? ଦୁଇଟା। ଦୁଇଟା। ତାର ବି ଥଣ୍ଟ ଅଛି ନା? ଅଛି। ହଁ, ସେ ବି ଥଣ୍ଟରେ ଖାଏ ନା? ହଁ। ପାରାର ଆଖି କେତେଟା କହିଲ? ତାର ଆଖି କେତେଟା? ଦିଟା, ନାଇଁ କି? ଦୁଇଟା। କୁକୁରର ଆଖି କେତେଟା? ଦୁଇଟା। ଦୁଇଟା। ହଁ, ତାହେଲେ ସମସ୍ତଙ୍କର ଦିଟା ଲେଖା ଆଖି ଅଛି, ନାଇଁ କି? ହଁ। ତାପରେ କାଉର କେତେଟା ଗୋଡ଼ ଗଣିକି କୁହ? କାଉର କେତେଟା ଗୋଡ଼? ଦୁଇଟା, ନାଇଁ କି? ଦୁଇଟା। ଆଉ କାଉର ଥଣ୍ଟ ଗୋଟେ ନା? ହଁ। ଆଉ ଆଖି? ଦୁଇଟା, ନାଇଁ କି? ହଁ, ହଁ। ଆଉ ଘର ଚଟିଆର କେତେଟା ଗୋଡ଼? ଘର ଚଟିଆର କେତେଟା ଗୋଡ଼ ଅଛି? ଏକ, ଦୁଇ। ନାଇଁ, ତାର ଆଖି ବି ଦୁଇଟା, ଲାଞ୍ଜ ଗୋଟେ, ନାଇଁ କି? ଆଉ ହଁ।